ܣܦ، ܡܠܘܐܐ ܓܘܓܪܦܝܐ 12، ܣܦܪܝܐ، ܕܪܫܐ ܪܒܝܥܝܐ. ܡܟܡܠܚ ܩܘ ܡܠܘܐܐ ܕܥܝ̈ܐ ܟܪܘܟܝܝ̈ܐ. ܡܢ ܐܢܢܩܝ̈ܐ ܕܐܬܝܐ ܕܝܠܗ ܕܐܢܝ ܥܝ̈ܐ ܟܪܘܟܝܝ̈ܐ ܝܠܗ ܡܗܘܢܟܝ، ܐܦܢܘܣ ܘܐܪܙܐ ܕܫܘܝܘܬܐ. ܐܢܝ ܬܠܬܐ ܐܬܝ̈ܐ ܕܐܝܠܢ̈ܐ. ܘܠܐ ܝܠܗ ܩܘܪܒܐ ܕܕܒܚܝ ܝܢܐ ܐܢܝ ܐܝܠܢ̈ܐ. ܟܠ ܚܕ ܡܢܝܗܝ ܝܠܗ ܒܚܕܐ ܕܘܟܬܐ. ܐܝܟ ܛܘܦܣܐ، ܐܝܠܢܐ ܕܐܦܢܘܣ ܟܘܡܐ ܛܡܝܡܐ، ܓܠܐ ܒܡܨܥܬ ܐܦܪܝܩܝܐ، ܦܠܓܐ ܕܐܦܪܝܩܝܐ، ܘܟܘܡܐ ܕܓܫܩܪ ܡܪܟܫܝ. ܝܠܗ ܝܢܦܠܐ ܐܦ ܟܘ ܡܕܢܚܐ ܕܐܦܪܝܩܝܐ، ܘܐܦ ܢܦܠܝ ܟܘ ܬܝܡܢܐ ܕܡܕܢܚܐ ܕܐܣܝܐ. فإذن ܐܦܢܘܣ ܢܦܠܝ ܟܘ ܐܦܪܝܩܝܐ ܘܟܘ ܬܝܡܢܐ ܡܕܢܚܐ ܕܐܣܝܐ. ܐܠܐ ܐܝܠܢܐ ܕܡܗܘܢܟܝ ܓܠܝ ܟܘ ܗܐܝܬܝ، ܢܦܠܐ ܡܥܪܒܐ ܕܕܘܡܝܢܝܟܢ، ܘܐܦ ܢܦܠܐ ܟܘ ܩܘܛܢܝܬܐ ܕܕܘܡܝܢܝܟܢ، ܕܝܠܗ ܟܘ ܐܡܪܝܟܐ ܡܨܥܝܬܐ، ܩܘܪܒܐ ܕܝܡܐ ܕܟܪܝܒܝ، ܘܐܦ ܢܦܠܐ ܟܘ ܡܪܙܐ ܕܓܝܢܝܐ ܒܐܦܪܝܩܝܐ. فإذن ܐܦܢܘܣ ܢܦܠܐ، ܦܚܠܬܐ، ܡܗܘܢܟܝ ܢܦܠܝ ܟܘ ܗܐܝܬܝ، ܘܕܘܡܝܢܝܟܢ ܟܘ ܐܡܪܝܟܐ ܡܨܥܝܬܐ، ܘܟܘ ܡܪܙܐ ܕܓܝܢܝܐ ܒܐܦܪܝܩܝܐ. ܐܝܠܢܐ ܕܣܓ ܚܕ ܐܝܠܢܐ ܢܦܠܝ ܟܘ ܬܝܡܢܐ ܕܡܕܢܚܐ ܕܐܣܝܐ. ܐܝܠܢܐ ܕܐܪܙܐ ܕܫܘܝܘܬܐ ܚܠܦ ܡܢ ܕܐܢܝ ܐܝܠܢ̈ܐ ܕܟܡ ܐܡܪܚ ܠܗ ܩܡ ܚܕܟܡܐ، ܕܝܠܗ ܩܝܣܐ ܕܝܗ ܪܟܝܟܐ ܘܓܠܝ ܟܘ ܐܡܪܝܟܐ ܡܨܥܝܬܐ ܘܒܪܙܝܠ. ܐܝܐ بالنسبة ܠܐܬܫܐ ܕܐܝܠܢ̈ܐ. ܠܦܘܬ ܟܦܫܬܐ ܕܡܦܪܝܢܘܬܐ ܕܥܝ̈ܐ ܕܟܪ ܗܘܐ ܠܢ، ܠܐ ܒܣ ܩܛܥܬܐ ܐܝܬ ܐܘܡܢܘܬܐ ܕܩܛܥܬܐ ܕܩܝܣ̈ܐ، ܐܠܐ ܐܝܬ ܟܦܫܬܐ ܕܚܕܟܡܐ ܡܦܪܝܢܘܝܬ̈ܐ ܕܥܝ̈ܐ. ܬܡܐ ܝܠܗ ܡܟܦܫܝ ܠܗܝ ܠܢܝܬܐ ܕܢܝܫ̈ܐ ܕܨܢܥܬܢܝ̈ܐ. ܐܝܟ ܛܘܦܣܐ، ܐܝܬܢ ܦܝܫܝ ܡܟܦܫܐ ܡܢ ܕܐܢܐ، ܡܢ ܚܕܟܡܐ ܐܝܠܢ̈ܐ ܕܐܢܐ ܥܝ̈ܐ ܟܪܘܟܝܝ̈ܐ، ܥܨܪܐ ܕܡܛܛܐ ܟܝܢܝܐ ܘܥܨܪܐ ܕܠܒܢ ܟܘ ܐܡܪܝܟܐ ܠܬܝܢܝܬܐ. ܐܝܬܢ ܙܝܬܐ ܕܕܩܠܐ ܟܘ ܐܦܪܝܩܝܐ، زيت النخيل، ܘܐܝܬܢ ܙܝܬܐ ܕܓܘܙܐ ܗܢܕܘܝܐ ܟܘ ܬܝܡܢܐ ܕܡܕܢܚܝܐ ܕܐܣܝܐ ܘܐܘܩܝܢܘܣܐ ܪܒܐ. ܘܐܝܬܢ ܠܝܦܐ ܦܠܛܝ ܠܗ ܡܢ ܡܢܝܢܐ ܡܢ ܐܝܠܢ̈ܐ، ܡܢ ܐܢܢܩܝܐ ܝܐܡܪܝ ܠܗ ܐܒܟܐ ܐܘ ܩܡܒܐ ܕܡܢܝܠܐ ܟܘ ܦܝܠܝܦܝܢ، ܟܘ ܬܝܡܢܐ ܡܕܢܚܐ ܕܐܣܝܐ. ܐܢܐ ܝܗܘܐ، ܐܢܐ ܗܘܠܐ ܦܝܫܝ ܡܟܦܫܐ، ܡܦܪܝܢܘܝܬ̈ܐ ܦܝܫܝ ܡܟܦܫܐ ܡܢ ܕܐܢܐ ܥܝ̈ܐ ܐܝܬܝ ܝܥܒܪܝ ܟܘ ܢܝܫ̈ܐ ܨܢܥܬܢܝ̈ܐ. ܐܝܬܢ ܥܝ̈ܐ ܟܪܘܟܝܝ̈ܐ ܢܦܠܝ ܒܚܕܟܡܐ ܣܗܡܐ ܬܝܡܢܝ̈ܐ ܐܦ ܡܢ ܣܘܕܢ ܓܠܝ. ܐܢܐ ܝܠܗ ܐܬܫܐ ܐܣܟܝܡܐ ܪܩܡܐ ܕ10 ܡܢ ܐܬܫܐ ܕܥܝ̈ܐ ܟܪܘܟܝܝ̈ܐ. ܐܙܠܚ ܠܐܬܫܐ ܬܪܝܢܐ ܡܢ ܥܝ̈ܐ، ܝܠܗ ܥܝ̈ܐ ܕܩܘܪܝܫ ܐܚܪܢܐ ܝܐܡܪܝ ܠܗܝ ܢܦܘܣܬܢܝ̈ܐ. ܫܩܠܝ ܐܢܐ ܥܝ̈ܐ ܫܬܝܬܝܐ ܕܣܬܝܚܘܝܬ̈ܐ ܫܩܠܐ ܠܗܝ ܟܘ ܬܒܝܠ. ܦܪܣܝ ܒܓܒܐ ܟܪܘܟܝܝܐ ܡܢ ܦܬܝܘܝܬ̈ܐ ܕܩܘܠܐ. ܓܒܐ ܟܪܘܟܝܝܐ ܡܢ ܦܬܝܘܝܬ̈ܐ ܕܩܘܠܐ. جانب مداري من العروض المعتدلة. ܝܥܢܝ ܐܝܟܐ ܕܢܦܠܝ ܟܘ ܡܕܢܚܐ ܘܓܪܒܝܐ ܕܡܕܢܚܐ ܕܐܘܚܕܢ̈ܐ ܡܚܝܕ̈ܐ. ܡܕܢܚܐ ܘܓܪܒܝܐ ܕܡܕܢܚܐ ܕܐܘܚܕܢ̈ܐ ܡܚܝܕ̈ܐ، ܘܟܘ ܡܥܪܒܐ ܘܡܨܥܐ ܕܝܒܫܬܐ ܕܝܘܪܘܦ. ܟܘ ܡܬܚܬܐ ܕܡܕܢܚܐ ܗܠ ܛܘܪ̈ܢܐ ܕܐܘܪܠ ܟܘ ܐܣܝܐ، ܘܐܦ ܓܠܝ ܟܘ ܢܘܬܐ ܡܨܥܝܐ ܕܣܝܒܝܪܝܐ ܘܟܘ ܝܦܢ ܘܨܝܢ ܘܟܘܪܝܐ. ܐܝܐ ܐܝܟܐ؟ ܐܝܐ ܟܘ ܦܠܓܐ ܓܪܒܝܝܐ ܕܟܘܣܬܐ ܐܪܥܝܬܐ. ܐܠܐ ܟܘ ܦܠܓܐ ܬܝܡܢܝܐ ܕܟܘܣܬܐ ܐܪܥܝܬܐ، ܓܕܡܝ ܓܠܝܬܐ ܥܠ ܚܕܟܡܐ ܦܢܝܬ̈ܐ ܡܬܚܒ̈ܐ ܐܝܟ ܬܝܡܢܐ ܕܫܝܠܝ ܘܐܪܓܢܬܝܢ ܘܒܪܙܝܠ، ܟܘ ܐܡܪܝܟܐ ܬܝܡܢܝܬܐ، ܘܐܝܬܢ ܬܝܡܢܐ ܡܕܢܚܝܐ ܕܐܘܣܬܪܠܝܐ، ܘܚܕܟܡܐ ܣܗܡܐ ܙܥܘܪ̈ܐ ܡܕܢܚܐ ܩܛܢܝܬܐ ܕܬܝܡܢܐ ܕܐܦܪܝܩܝܐ. فإذن ܟܘ ܐܡܪܝܟܐ ܬܝܡܢܝܬܐ، ܘܟܘ ܐܘܣܬܪܠܝܐ، ܘܟܘ ܚܕܟܡܐ ܦܢܝܬ̈ܐ ܕܐܦܪܝܩܝܐ. ܐܢܐ ܝܠܗ ܦܢܝܬ̈ܐ ܕܦܪܣܝ ܓܘܝܗܝ ܐܢܐ ܥܝ̈ܐ ܕܩܘܠܝܫ ܐܚܪ̈ܢܐ ܢܦܘܣܬܢܝ̈ܐ. ܡܢ ܐܬܫܐ ܕܥܝ̈ܐ ܕܩܘܠܝܫ ܐܚܪ̈ܢܐ، ܡܢ ܐܢܢܩܝܐ ܕܐܝܠܢܐ ܕܝܗܝ، ܐܢܐ ܝܠܗܝ ܙܢ، ܐܣܦܢܕܢ، ܩܣܛܠ، ܓܘܙܐ ܐܡܪܝܟܝܐ ܐܡܪܝ ܠܗ ܒܬܘܠܐ. ܡܢ ܕܝܠܝܬ̈ܐ ܕܝܗܝ، ܫܡܗܝ ܕܝܠܗ ܛܡܝܡܐ ܘܦܫܝܛܐ ܠܦܠܚܬܐ ܪܒܐ. ܝܥܢܝ ܣܢܝܐ ܝܠܗ، ܕܘܙ ܛܡܝܡܐ ܝܠܗ، ܐܠܐ ܦܫܝܛܐ ܝܠܗ ܦܠܚܬܐ ܒܝܗܝ. ܡܢ ܗܕܟ ܦܝܫܠܗ ܪܒܐ ܙܢܢܝܬܐ ܡܦܠܚܬܐ ܕܝܗ ܪܒܐ. ܦܝܫܠܗ ܡܘܦܠܚܐ ܓܘ ܪܒܐ ܨܢܥܝܬ̈ܐ، ܐܝܟ ܚܘܠܐ ܕܒܢܝܢܐ، مواد بناء، ܐܘ ܣܢܕܬܐ ܕܣܝܟܐ ܕܦܪܙܠܐ، ܐܘ ܠܬܪܨܬܐ ܕܟܪܦܬܐ، أثاث. ܦܝܫܠܗ ܬܘܪܨܐ ܡܢ ܕܐܢܐ ܐܝܠܢ̈ܐ. ܡܢ ܗܕܟ ܥܒܪܗ ܓܘ ܐܢܢܩܝܘܬܐ ܓܘ ܬܓܪܘܬܐ ܬܒܝܠܝܬܐ ܕܩܝܣ̈ܐ ܬܡܝܡ̈ܐ، ܣܒܒ ܕܐܟܝ ܐܡܝܪܢ، ܙܢܢܝܘܬܐ ܕܡܦܠܚܬܐ ܕܝܗ ܠܐܟܐ. ܐܝܠܢܐ ܕܥܝܐ ܕܩܘܪܫ ܐܚܪܢܐ ܦܝܫܠܗ ܥܪܝܨܐ ܠܚܛܛܐ ܓܘ ܪܒܐ ܡܫܬܝܚܘܝܬ̈ܐ ܪܘܝܚ̈ܐ، ܣܒܒ ܒܪܢܫܐ ܟܡ ܩܛܥ ܠܗ ܘܡܬܚ ܠܗ ܓܘܗ ܚܘܦܛܐ ܕܝܗ ܐܝܟ ܙܪܥܬܐ. ܟܡ ܩܛܥ ܠܗ ܘܥܒܕ ܠܗ ܝܘܬܪܢܐ ܡܢܝܗܝ، ܘܒܫܘܦܝܗܝ ܥܒܕ ܠܗ ܚܘܦܛܐ ܕܙܪܥܬܐ، ܒܫܘܦܐ ܕܐܢܐ ܐܝܠܢ̈ܐ ܦܝܫܠܗ ܩܛܝܥܐ ܡܢܝܗܝ ܠܐܟܐ. ܐܘܐ ܝܠܗ ܐܣܟܝܡܐ ܐܘܡܢܘܬܐ ܕܩܛܥܬܐ ܕܩܝܣ̈ܐ ܡܢ ܥܝܐ ܕܝܠܗ ܦܪܝܣܐ ܓܘ ܦܢܝܬ̈ܐ ܡܫܘܚܠܦ̈ܐ ܕܬܒܝܠ. ܐܬܚ ܠܐܕܫܐ ܕܬܠܬܐ ܕܝܐܡܪܝ ܠܗ ܥܝܐ ܕܩܘܠܐ ܩܪܝܪܐ ܐܘ ܨܢܘܒܪܝܐ ܬܝ ܫܡܐ. ܟܡܐ ܟܐ ܫܩܠܝ، ܡܬܝܚܘܬܐ ܕܝܗܝ، ܫܩܠܝ ܬܘܠܬܐ ܕܫܬܝܚܘܝܬ̈ܐ ܕܥܝܐ ܕܬܒܝܠ، ܬܘܠܬܐ، ثلث المساحات، ܥܝܐ ܕܬܒܝܠ. ܐܝܟܐ ܦܪܣܝ؟ ܒܨܘܒܐ ܕܩܘܛܒܐ ܡܢ ܦܬܝܘܝܬ̈ܐ ܡܨܥܝ̈ܐ. ܝܥܢܝ ܐܝܡܢ ܕܐܡܪܚ ܡܢ ܚܛܐ ܕܦܬܝܘܬܐ 50 ܓܪܒܝܐ، ܘܡܢ ܚܛܐ ܕܦܬܝܘܬܐ 45 ܓܪܒܝܐ ܨܘܒ ܩܘܛܒܐ ܓܪܒܝܝܐ. 50 ܓܪܒܝܝܐ ܓܘ ܐܘܪܐܣܝܐ ܘ45 ܨܘܒ ܩܘܛܒܐ ܓܪܒܝܝܐ. ܐܝܟܐ ܝܢܐ ܡܬܚܐ ܒܘܫ ܪܒܐ؟ ܐܝܬܢ ܦܢܝܬܐ ܒܘܫ ܪܘܚܬܐ ܕܡܬܚܐ ܓܘܗ ܝܠܗ ܓܘ ܐܘܪܐܣܝܐ، ܕܝ ܚܒܫܐ ܐܣܟܢܕܢܒܝܐ ܓܘ ܝܘܪܘܦ، ܐܘܚܕܢܘܬܐ ܐܣܟܢܕܢܒܝܐ، ܘܐܝܬܢ ܣܝܒܝܪܝܐ ܓܘ ܐܣܝܐ. ܐܢܐ ܦܢܝܬ̈ܐ ܕܝܠܗܝ ܩܪܝܪ̈ܐ. ܐܦ ܓܠܝܐ ܓܘ ܝܒܫܬܐ ܕܐܡܪܝܟܐ ܓܪܒܝܝܬܐ، ܓܘ ܦܢܝܬܐ ܡܬܚܬܐ ܡܢ ܐܠܣܟܐ ܒܚܕܐ ܡܚܝܕܐ ܗܠ ܠܒܪܕܘܪ. ܐܠܣܟܐ ܢܦܠܐ ܓܪܒܝܐ ܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ، ܘܠܒܪܕܘܪ ܢܦܠܐ ܓܘ ܓܪܒܝܐ ܕܡܕܢܚܐ، ܘܫܒܘܩ ܡܢ ܗܦ ܢܦܠܐ ܓܘ ܡܥܪܒܐ ܕܡܟܣܝܟ ܘܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ. ܐܢܐ ܦܢܝܬ̈ܐ ܕܦܪܣܝ ܓܘܝܗܝ ܐܢܐ ܥܝ̈ܐ ܕܩܘܠܐ ܩܪܝܪ̈ܐ. ܥܝ̈ܐ ܕܩܘܠܐ ܩܪܝܪ̈ܐ ܟܐ ܕܡܝ ܠܥܝ̈ܐ ܕܩܘܠܐ ܐܚܪ̈ܢܐ، ܐܝܠܢ̈ܐ ܕܝܗܝ ܕܝܠܗܝ ܒܨܘܪ ܙܢܢܝܘܬܐ، ܝܥܢܝ ܠܝܬ ܚܨܘܬܐ ܪܒܐ ܓܘܝܗܝ، ܒܨܘܪ ܝܠܗ ܚܨܘܬܐ، ܘܠܐ ܝܠܗ ܙܢܢܝܐ ܪܒܐ، ܠܐ ܝܠܗ أنواع متعدد ܝܥܢܝ. ܐܢܢܩܝܐ ܕܩܝܣܐ ܕܝܗܝ، ܕܥܝ̈ܐ ܕܩܘܠܐ ܩܪܝܪ̈ܐ ܨܢܘܒܪ̈ܝܐ، ܐܢܐ ܝܠܗܝ: ܐܝܬܢ ܨܢܘܒܪ، ܐܝܬܢ ܫܘܪܒܝܢܐ، ܘܣܪܘ، ܘܐܪܙܐ. ܐܢܐ ܐܪܒܥܐ ܐܕܫ̈ܐ ܝܠܗ ܡܢ ܐܢܢܩܝܐ ܕܩܝܣܐ، ܐܝܠܢ̈ܐ ܕܥܝ̈ܐ ܕܩܘܠܐ ܩܪܝܪ̈ܐ. ܐܝܬܢ ܚܕ تعليل ܠܐܟܐ، ܦܝܫܝ ܡܘܦܠܚܐ ܢܗܪ̈ܐ ܓܘ ܡܫܢܝܬܐ ܕܐܢܐ ܩܝܣ̈ܐ ܒܬܪ ܩܛܥܬܝܗܝ. ܩܡܘ؟ ܬܡܘ ܡܝ̈ܐ، ܢܗܪܐ، ܢܗܪ̈ܘܬܐ ܦܝܫܝ ܡܘܦܠܚܐ ܩܐ ܡܫܢܝܬܐ ܕܐܢܐ ܐܝܠܢ̈ܐ ܒܬܪ ܩܛܥܬܝܗܝ، ܠܒܨܘܪܘܬܐ ܕܢܦܩܬܐ ܕܡܫܢܝܬܐ ܓܘ ܢܗܪ̈ܐ. ܝܥܢܝ ܢܦܩܬܐ ܚܢܟܝ ܝܠܗ ܐܝܡܢ ܕܡܫܢܝ ܠܗ ܓܘ ܢܗܪ̈ܘܬܐ. ܡܢ ܗܕܟ ܦܝܫ ܠܗ ܚܦܝܪܐ ܩܢܝ ܓܘ ܦܢܝܬܐ ܕܠܝܬ ܓܘܝܗܝ ܢܗܪ̈ܘܬܐ، ܬܕ ܡܦܠܚܬܝܗܝ ܩܐ ܡܫܢܝܬܐ ܕܐܢܐ ܩܝܣ̈ܐ، ܕܐܟܝ ܕܝܠܗ ܓܘ ܣܘܝܕ، ܐܝܟܢܝܘܬܐ ܓܘ ܣܘܝܕ. ܘܓܘ ܦܢܝܬܐ ܕܝܠܗ ܡܣܟܢܐ ܒܢܗܪ̈ܐ ܘܩܢܝ̈ܐ، ܡܘܦܠܚ ܠܗ ܓܘܝܗܝ ܣܟ̈ܐ ܕܦܪܙܠܐ ܓܘ ܡܫܢܝܬܐ ܕܐܢܐ ܩܝܣ̈ܐ. ܐܝܬ ܚܕ ܡܢܕܝ ܓܘ ܥܝܐ ܕܨܢܘܒܪ، ܕܐܟܝ ܕܝܠܗ ܓܘ ܥܝܐ ܕܢܒܘܣܛܢܝܐ، ܐܝܬ ܡܐ ܦܪ̈ܝܣܐ ܡܐ ܕܝܡܪܚ ܠܗ ܫܟܢܝܬ̈ܐ. ܝܥܢܝ ܡܐܟ ܟܐ ܐܡܪܚ ܠܗ مستوطنات، ܫܟܢܝܬ̈ܐ. ܐܢܐ ܡܐ ܝܠܗܝ؟ عبارة عن ܟܘܚ̈ܐ ܝܠܗܝ ܐܘ ܒܬ̈ܐ ܝܠܗܝ، ܝܠܗܝ ܩܢܛܪܘܢ ܠܟܦܫܬܐ ܕܩܝܣ̈ܐ، ܡܟܦܫܝ ܬܡܐ ܩܝܣ̈ܐ، ܘܟܡ ܬܪܨܝ ܠܗܝ ܚܕܟܡܐ ܥܕܢܐ، ܝܥܒܕܝ ܡܢܝܗܝ ܚܕܟܡܐ ܨܢܥܝܬ̈ܐ، ܐܝܟ ܐܓܝܢܐ ܕܘܪܩܐ ܐܘ ܘܪܩܐ ܕܛܒܥܬܐ. ܘܒܪܝܐ ܕܚܕܟܡܐ ܡܢ ܕܐܢܝ ܐܝܠܢ̈ܐ ܡܟܦܫܝ ܡܢܝܗܝ، ܦܠܛܝ ܡܢܝܗܝ ܙܝܬܐ، ܐܘ ܙܝܬܐ ܡܦܠܚܝ ܠܗ ܓܘ ܟܣܝܬܐ ܕܣܦܝܢ̈ܐ ܕܠܐ ܥܒܪܝ ܡܝ̈ܐ ܓܘ ܣܦܝܢ̈ܐ. ܐܘܐ ܝܠܗ ܐܣܟܝܡܐ ܪܩܡܐ 12، ܥܝܐ ܨܢܘܒܪܝܐ. ܟܡܐ ܝܠܗ ܚܨܐ. ܥܝܐ ܡܢ ܐܕܫ̈ܐ، ܝܥܢܝ ܡܢ ܡܢ طبيعة ܕܝܗ، ܡܢ ܟܝܢܘܬܐ ܕܝܗ، ܝܠܗ ܡܒܘܥܐ ܚܕܬܘܬܝܬ̈ܐ ܡܢ ܓܢܝܗܝ ܒܪܝ، ܝܥܢܝ ܐܝܠܢ̈ܐ ܡܬܪܚܝ ܐܘ ܒܪܙܪܥܐ ܢܦܠܝ ܒܩܝܡܝ ܐܝܠܢ̈ܐ ܐܚܪ̈ܢܐ ܒܫܘܦܝܗܝ. ܐܠܐ ܒܣ ܪܘܝܬܐ ܕܝܗܝ ܣܢܩܐ ܠܡܬܚܐ ܪܒܐ ܝܪܝܟܐ. ܐܝܟ ܛܘܦܣܐ، ܩܐ ܫܚܡܠܬܐ ܕܐܝܠܢܐ ܕܨܢܘܒܪ. ܘܠܐ ܥܒܪܬܐ ܕܕܪܐ ܡܢ ܙܒܢܐ، ܝܥܢܝ 100 ܫܢ̈ܐ ܒܥܝܐ ܝܠܗ ܗܠ ܐܝܓܗ ܕܥܒܕܝ ܠܗ ܫܘܚܡܠܐ ܐܝܠܢܐ ܕܨܢܘܒܪ. ܡܢ ܗܕܟ، ܘܠܐ ܢܛܪܬܐ ܥܠ ܥܝܐ ܚܕ ܐܢܢܩܝܘܬܐ ܐܩܢܘܡܝܬܐ ܐܘܡܬܢܝܬܐ ܝܠܗ. ܘܠܐ ܙܪܥܬܐ ܕܐܝܠܢܐ ܒܐܡܝܢܘܬܐ، ܘܓܪܓ ܠܐ ܦܝܕܐ ܡܢ ܡܐ ܕܦܐܫ ܩܛܝܥܐ، ܡܢ ܡܐ ܕܦܐܫ ܙܪܝܥܐ. ܝܥܢܝ ܐܝܠܢܐ ܦܝܫܝ ܩܛܝܥܐ، ܓܪܓ ܙܪܥܝ ܒܫܘܦܐ ܒܘܫ ܪܒܐ ܗܘܝ ܡܢ ܡܐ ܕܝܠܗ ܩܛܝܥܐ. ܘܡܢܕܝ ܐܚܪܢܐ ܓܪܓ ܘܠܐ ܢܛܪܬܐ ܘܚܡܝܬܐ ܡܢ ܡܪܥܐ ܘܝܘܩܕܢ̈ܐ. ܐܙܠܚ ܠܓܡܠ ܠܬܠܬܐ، ܐܝܬܢ ܐܘܡܢܘܬܐ ܐܚܪܬܐ ܝܠܗ ܐܘܡܢܘܬܐ ܕܙܪܥܬܐ ܬܓܪܝܬܐ. ܙܪܥܬܐ ܡܫܘܚܠܦܬܐ ܡܢ ܐܘܡܢܘܬܐ، ܡܢ ܐܣܟܝܡܐ ܕܚܝܘܬܐ، شكل، ܐܘ شكل الحياة، ܐܘ طراز الحياة ܡܫܘܚܠܦ ܠܗ، ܦܝܫ ܠܗ ܐܘܡܢܘܬܐ ܡܕܝܠܢܝܬܐ، متخصصة، ܝܣܪܐ ܓܘ ܥܒܕܝܬ̈ܐ ܐܚܪ̈ܢܐ، ܐܝܟ ܬܓܪ̈ܝܐ ܘܨܢܥܬܢܝ̈ܐ. ܝܥܢܝ ܬܓܪܘܬܐ ܘܨܢܥܬܐ ܩܡ ܠܗ ܠܙܪܥܬܐ. ܨܒܘܬܐ ܕܝܗ ܦܝܫ ܠܗ ܡܚ ܨܒܘܬܐ ܕܚܘܦܛ̈ܐ ܐܩܢܘܡܝ̈ܐ ܐܚܪ̈ܢܐ، ܡܚ نشاطات اقتصادية ܐܚܪ̈ܢܐ. ܕܐܟܝ؟ ܦܝܫ ܠܗ ܡܦܠܘܚܐ ܒܙܒܢܐ ܐܚܪܝܐ ܝܘܠܦܢܐ ܘܬܟܢܘܠܘܓܝܐ ܠܡܙܝܕܬܐ ܕܬܦܪܝܢܘܬܐ ܕܚܕ ܦܪܨܘܦܐ ܡܢܗ. ܡܢ ܗܕܟ ܒܨܪ ܦܚܡܘܬܐ ܕܦܠܘܚܝ̈ܐ ܓܘ ܕܐܝܐ ܐܘܡܢܘܬܐ ܕܙܪܥܬܐ ܬܓܪܝܬܐ، ܡܣܒܒ ܡܦܠܚܬܐ ܕܝܘܠܦܢܐ ܘܬܟܢܘܠܘܓܝܐ ܓܘܗ. ܐܢ ܥܒܕܚ ܠܗ ܦܘܚܡܐ ܡܢ ܚܘܦܛ̈ܐ ܐܚܪ̈ܢܐ ܡܫܚܠܦ̈ܐ ܕܦܠܚܝ ܓܘ ܒܪܢܫܐ، ܒܨܪ ܪܒܐ ܦܚܡܘܬܐ ܕܐܝܕܐ ܦܠܘܚܝܬܐ ܓܘܗ. ܐܝܟ ܛܘܦܣܐ، ܒܨܪܐ ܓܘ ܒܪܝܛܢܝܐ ܐܝܕܐ ܦܠܘܚܝܬܐ ܓܘ ܕܐܝܐ ܐܘܡܢܘܬܐ، ܓܘ ܒܪܝܛܢܝܐ ܝܠܗ 2.1، ܘܓܘ ܐܘܚܕܢ̈ܐ ܡܚܝܕ̈ܐ 2.6. ܐܠܐ ܗܪ ܒܐܝ ܥܕܢܐ ܐܝܐ ܦܚܡܘܬܐ ܕܐܝܕܐ ܦܠܘܚܝܬܐ ܪܝܡܐ ܓܘ ܐܬܪ̈ܘܬܐ ܕܦܪܣܝ ܓܘܗ ܙܪܥܬܐ ܚܝܘܬܢܝܬܐ ܕܐܟܝ ܕܫܩܝܠ ܠܢ ܓܘ ܬܝܡܢ ܘܬܝܡܢ ܡܕܢܚܐ ܕܐܣܝܐ. ܗܠ ܕܡܛܝܐ ܠܚܕܟܡܐ ܡܢܝܗܝ ܝܠܗ ܬܪܝ ܬܘܠܬ̈ܐ ܕܟܘܢܫ ܦܠܘܚܝܐ ܕܐܟܝ ܕܝܠܗ ܓܘ ܗܢܕ. ܬܪܝ ܬܘܠܬ̈ܐ ܕܟܘܢܫ ܦܠܘܚܝܐ ܓܘ ܗܢܕ، ܓܘ ܐܘܡܢܘܬ̈ܐ ܡܫܘܚܠܦ̈ܐ ܝܠܗܝ ܓܘ ܕܐܝܐ ܐܘܡܢܘܬܐ ܕܙܪܥܬܐ ܬܓܪܝܬܐ. ܘ89.4 ܓܘ ܐܡܐ، ܝܥܢܝ 89 ܩܘܪܒܐ ܘܦܠܓܐ، ܝܠܗ ܓܘ ܢܝܓܪ ܐܦ ܦܠܚܝ ܐܝܕܐ ܦܠܘܚܝܬܐ ܓܘ ܕܐܝܐ ܐܘܡܢܘܬܐ ܕܙܪܥܬܐ ܬܓܪܝܬܐ. ܦܒܟܡܐ ܕܚܙܐ ܠܢ ܓܘ ܒܪܝܛܢܝܐ ܐܘܚܕܢ̈ܐ ܡܚܝܕ̈ܐ ܕܝܠܗ ܪܒܐ ܒܨܘܪܬܐ. ܐܘܡܢܘܬܐ ܕܙܪܥܬܐ ܬܓܪܝܬܐ ܫܡܗܐ ܕܝܠܗ ܡܕܝܠܢܝܬܐ ܠܢܝܫܐ ܕܙܒܢܬܐ ܢܬܢܐܝܬ. ܝܥܢܝ ܡܢܕܝ ܕܦܐܫ ܡܘܦܪܝܐ ܓܘܗ، ܐܡܐ ܢܬܢܐܝܬ ܦܐܫ ܡܙܒܢܐ ܚܕܟܡܐ ܡܢܗ، ܐܘ ܟܠܢܐܝܬ. ܝܥܢܝ ܡܢ ܡܐ ܕܦܐܫ ܡܘܦܪܝܐ ܟܠܢܐܝܬ ܦܐܫ ܡܙܒܢܐ ܐܘ ܢܬܢܐܝܬ ܚܕܟܡܐ ܡܢܗ. ܟܠܢܐܝܬ ܐܝܬܢ ܡܚ ܢܝܘܙܝܠܢܕܐ. ܣܗܡܐ ܓܘܪܐ ܡܢܗ ܦܐܫ ܡܙܒܢܐ. ܐܠܐ ܝܥܢܝ ܢܝܫܐ ܕܙܒܢܬܐ ܝܠܗ ܟܠܢܐܝܬ. ܐܠܐ ܓܘ ܚܕܟܡܐ ܦܢܝܬ̈ܐ ܕܡܕܢܚܐ ܕܐܣܝܐ ܘܬܝܡܢܐ ܝܠܗ ܡܢܬܐ ܡܢܗ ܦܐܫ ܡܙܒܢܐ ܢܝܫܐ ܕܙܒܢܬܐ. ܡܢܬܐ ܡܢܗ ܚܕ جزء ܙܥܘܪܐ ܦܐܫ ܡܙܒܢܐ ܡܢܗ. ܣܒܒ ܕܐܟܝ ܕܐܡܝܪܢ ܕܝܠܗ ܪܒܐ ܚܨܘܬܐ ܫܟܝܢܐ ܕܝܠܗ ܓܘܗ ܠܐܟܐ. ܚܕܟܡܐ ܐܘܚܕܢܘܬ̈ܐ ܪܚܫܝ ܠܚܕܟܡܐ ܡܫܘܚܝܬ̈ܐ ܡܬܚܒ̈ܐ، ܚܕܟܡܐ مقاييس ܩܕ ܡܬܚܒܝ ܡܙܪܥܝܬ̈ܐ ܬܓܪ̈ܝܐ ܡܢ ܫܪܟܐ ܡܢ ܡܙܪܥܝܬ̈ܐ. ܬܕ ܐܡܪܝ ܐܝܐ ܡܙܪܥܬܐ ܬܓܪܝܬܐ ܝܠܗ ܐܝ ܐܚܪܬܐ ܠܐ ܝܠܗ، ܚܝܘܬܢܝܬܐ ܝܠܗ ܐܚܪܬܐ، ܐܝܬ ܚܕܟܡܐ ܡܫܘܚܝܬ̈ܐ. ܐܝܟ ܛܘܦܣܐ، ܘܠܐ ܡܬܝ ܫܪܛܐ ܙܐܝܕ ܟܡܝܘܬܐ ܕܡܙܒܢܝܬ̈ܐ، ܝܥܢܝ ܓܪܓ قيمة مبيعات ܡܙܒܢܝܬ̈ܐ ܦܝܫܝ ܙܐܝܕ، ܝܥܢܝ ܦܝܫ ܒܘܫ ܙܘܕܐ ܡܢ ܦܠܓܐ ܕܟܡܝܘܬܐ ܕܬܦܪܝܬܐ، ܡܢ ܦܠܓܐ ܕإنتاج ܕܐܢ ܡܙܪܥܝܬ̈ܐ. ܩܕ ܫܡܗܝ ܠܗ ܕܝܠܗ ܡܙܪܥܬܐ ܬܓܪܝܬܐ. ܝܥܢܝ ܓܪܓ ܡܢܕܝ ܕܦܐܫ ܡܙܘܒܢܐ ܓܪܓ ܬܗܘܐ ܒܘܫ ܪܒܐ ܡܢ ܦܠܓܐ ܕܦܐܫ ܡܘܦܪܝܐ. ܡܙܪܥܝܬ̈ܐ ܬܓܪ̈ܝܐ ܗܡ ܫܡܗܝ ܒܬܪܝ ܫܘܡܗ̈ܐ ܐܣܝ̈ܐ. ܐܝ ܩܕܡܝܬܐ ܝܠܗ ܡܦܪܝܬܐ ܠܥܠܬ̈ܐ ܬܘܪ̈ܣܝܐ ܣܢܩ ܥܠܝܗܝ ܒܪܢܫܐ، ܕܠܐ ܡܨܚܐ ܗܕܠܐ ܕܝܗܝ ܕܝܠܗ ܩܡܚܐ، ܪܙܐ، ܚܛܐ ܣܡܘܩܐ ܘܣܥܪܐ. ܘܕܬܪܝ ܝܠܗ ܡܦܪܝܬܐ ܠܗܘܪܝ ܫܪܘܝܐ، ܠܚܕܟܡܐ ܗܘܪܝ ܫܪܘܝܐ، مواد أولية، ܐܘܪܝ ܓܘ ܨܢܥܬܐ، ܐܝܟ ܩܛܢܐ ܘܟܬܢܐ، ܡܛܛܐ، ܘܩܢܝܐ ܕܫܟܪ ܘܐܢܐ ܕܝܥܒܪܝ، ܟܠܢܐܝܬ ܝܥܒܪܝ ܓܘ ܬܓܪܘܬܐ ܬܒܝܠܝܬܐ. ܐܝܬܢ ܚܕܟܡܐ ܥܠܬ̈ܐ ܬܘܪܣܝܐ ܕܝܠܗ ܦܪܕܐ ܘܫܪܘܝܐ ܙܪܥܬܢܝܐ، حبوب وخامات زراعية، ܝܠܗܝ ܡܢ ܐܢܢܩܝܐ ܕܣܛܘܟܣ̈ܐ ܕܥܒܪܝ ܓܘ ܬܓܪܘܬܐ ܬܒܝܠܝܬܐ ܐܕܝܘܡ ܝܘܡܐ. ܦܪܕܐ ܘܫܪܘܝܐ ܙܪܥܬܢܝܐ. ܐܡܝܪܢ بحث ܕܝܠܗ ܡܢܝܢܐ ܕܫܟܝܢ̈ܐ ܒܙܝܕܐ ܓܘ ܬܒܝܠ. ܡܢ ܗܕܟ ܐܢܢܩܝܘܬܐ ܕܙܪܥܬܐ ܬܓܪܝܬܐ، ܒܚܡܘܬܐ ܕܡܢܝܢܐ ܕܝܠܗ ܒܙܝܕܐ ܡܢ ܒܪܢܫܘܬܐ ܒܐܡܝܢܘܬܐ، ܚܕܟܡܐ ܐܘܚܕܢܘ̈ܬܐ ܙܥܦ ܠܗܝ ܓܘ ܬܒܝܠ، ܙܥܦ ܠܗܝ ܠܡܪܘܚܐ ܐܝܐ ܐܘܡܢܘܬܐ. ܕܐܟܝ؟ ܒܬܪܝ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ ܝܠܗ ܪܘܚܬܐ ܐܘܦܩܝܬܐ. ܝܥܢܝ ܕܐܟܝ ܐܘܪܚܐ ܐܘܦܩܝܬܐ؟ ܝܠܗ ܬܪܨܬܐ ܕܐܪܥܐ، ܝܥܢܝ ܡܕܪܘܣ ܠܗ، ܕܪܝ ܠܗ ܙܒܠܐ، كيماوي، ܦܪܘܣܐ، ܐܕܫ̈ܐ ܕܥܦܪܐ ܝܥܢܝ، ܐܘ ܡܒܪܙܬܐ ܕܚܕܟܡܐ ܫܛܚ̈ܐ ܡܝܝ̈ܐ، ܦܪܝܫܐܝܬ ܩܘܝܬ̈ܐ، ܝܥܢܝ ܡܒܪܘܙܐ ܚܕܟܡܐ مستنقعات، ܝܢ ܙܪܥܬܐ ܕܐܪܥܐ. ܐܝܐ ܝܠܗ ܐܘܪܚܐ ܩܕܡܝܬܐ ܩܐ ܡܙܝܕܬܐ ܕܬܦܪܝܬܐ ܕܐܪܥܐ. ܐܘܪܚܐ ܕܬܪܝ ܝܠܗ ܪܘܚܬܐ ܪܫܝܬܐ. ܕܐܟܝ ܐܘܪܚܐ ܪܫܝܬܐ، ܪܘܚܬܐ ܪܫܝܬܐ؟ ܡܙܝܕܬܐ ܕܡܨܝܬܐ ܕܬܦܪܝܢܘܬܐ ܕܐܪܥܐ ܙܪܥܬܢܝܬܐ. ܕܐܟܝ ܡܙܝܕܝ ܠܗ ܬܦܪܝܬܐ ܕܐܪܥܐ؟ ܒܕ ܡܓܒܝ ܐܕܫ̈ܐ ܡܬܚܒ̈ܐ ܡܢ ܥܠܬ̈ܐ. ܡܢܕܝ ܐܚܪܢܐ ܡܛܥܒܬܐ ܕܕܝܠܝܬ̈ܐ ܕܥܦܪܐ. ܝܥܢܝ خواص التربة ܒܘܫ ܡܛܥܒܝ ܠܗ، ܐܘ ܥܒܕܝ ܠܗ ܒܘܫ تحسن، تحسين ܓܘܗ. ܡܢܕܝ ܐܚܪܢܐ ܡܙܝܕܬܐ ܕܡܨܝܢܘܬܐ ܬܦܪܝܬܢܝܬܐ، ܬܘܣܦܬܐ ܕܟܗܝܢܘܬܐ. ܡܙܘܕܐ ܟܗܝܢܘܬܐ ܕܐܪܥܐ ܒܫܘܡܗܐ ܕܘܪܬܢܝܐ. ܟܠ ܚܕ ܡܬܚܐ ܝܠܗ ܡܒܝܪܚܐ ܐܘ ܒܫܢ̈ܐ، ܡܨܝ ܡܙܝܕܝ ܟܗܝܢܘܬܐ ܕܐܪܥܐ ܕܐܟܝ ܕܕܟܪܢ ܩܡ ܚܢܫܝ ܐܡ ܡܙܘܕܐ ܕܙܒܠܐ ܐܘ ܒܫܒܩܝ ܠܗ ܚܕ ܡܬܚܐ ܚܕ ܫܢܬܐ ܕܠܐ ܙܪܥܝܐ، ܒܬ ܗܕܟ ܒܕܪܝ ܙܪܥܝ ܠܗ، ܝܢ ܠܐ ܟܠ ܫܢܬܐ ܒܙܪܥܝ ܚܕ ܡܬܚܐ، ܚܕ ܫܟܠܐ ܡܢ ܐܘ ܚܕ ܐܕܫܐ ܡܢ ܥܠܠܬܐ، ܐܠܐ ܟܠ ܚܕ ܫܢܬܐ ܒܕ ܡܫܚܠܦܝ ܙܪܥܬܐ ܕܥܠܬ̈ܐ ܓܘ ܕܗܝ ܥܦܪܐ ܬܕܠܐ ܟܫܚ، ܬܕܝܗܒܠ ܟܗܝܢܘܬܐ، ܕܦܝܫܐ ܟܗܝܢܘܬܐ ܒܘܫ ܪܒܐ ܓܘܗ. ܒܚܪܬܐ ܐܝܬܢ ܐܝܟܐ ܡܩܢܛܪܢ ܐܝܐ ܙܪܥܬܐ ܬܓܪܝܬܐ. ܡܩܢܛܪܢ ܒܣܟܝܡܐ ܪܫܝܐ ܓܘ ܡܢܘ̈ܬܐ ܪܛܝܒ̈ܐ ܡܢ ܦܬܝܘܝܬ̈ܐ ܡܨܥܝ̈ܐ. ܝܥܢܝ ܦܢܝ̈ܬܐ ܪܛܝܒ̈ܐ ܗܘܝ ܓܘ ܦܢܝ̈ܬܐ ܩܪܝܪ̈ܐ ܐܝܟ ܡܥܪܒܐ ܕܦܬܝܘܝܬ̈ܐ، ܦܢܝܬܐ ܕܡܥܪܒܐ ܕܝܘܪܘܦ، ܘܡܬܚܐ ܡܥܪܒܐ ܕܐܣܝܐ، ܡܕܢܚܐ ܕܐܘܚܕܢ̈ܐ ܡܚܝܕ̈ܐ ܘܟܢܕܐ. ܐܢܐ ܦܢܝ̈ܬܐ ܕܐܝܬ ܪܛܝܒܘܬܐ ܓܘܝܗܝ، ܩܪܝܪܐ ܡܪܝ ܡܛܪܬܐ ܗܘܐ. ܐܝܬܢ ܐܘܡܢܘܬܐ ܐܚܪܬܐ ܕܐܪܒܥܐ ܝܠܗ ܐܘܡܢܘܬܐ ܕܚܦܪܝܘܬܐ. ܚܦܪܝܘܬܐ ܝܠܗ ܚܕܐ ܐܘܡܢܘܬܐ ܥܬܝܩܬܐ، ܦܠܚ ܠܗ ܓܘܗ ܒܪܢܫܐ ܩܕܡܝܐ، ܐܠܐ ܪܘܚܐ ܥܝܩܐ ܗܘܐ. ܘܠܐ ܦܪܣ ܠܗ ܪܘܝܚܘܬܐ ܓܘܪܬܐ ܐܠܐ ܒܬܪ ܩܝܡܬܐ ܕܩܡܐ ܨܢܥܬܢܝܐ ܓܘ ܝܘܪܘܦ. ܣܘܟܠܐ ܕܝܗ، ܡܝܕܥܬܐ ܕܝܗ ܐܘܠܐ ܝܠܗ ܚܦܪܝܘܬܐ ܝܠܗ ܥܒܕܝܬܐ ܕܐܣܪܝ ܦܠܛܐ ܕܚܦܪܐ ܐܘ ܫܪܟܝ ܡܢ ܡܒܘܥܐ ܡܢ ܥܘܒܐ ܕܐܪܥܐ ܝܠܗ فعاليات. ܝܣܪܝ ܓܘ ܦܠܛܐ ܕܚܦܪܐ، ܘܚܦܪܐ ܠܐ ܝܠܗ ܟܠܗ ܚܕ، ܐܡܐ ܟܢܘܬܐ ܕܝܗ ܬܡܡܬܐ ܝܠܗ ܐܘ ܫܚܠܝܬܐ ܝܠܗ، سالب ܐܘ سائلي ܗܘܐ. ܒܐܘܪ̈ܚܬܐ ܕܦܠܛܐ ܪܒܐ ܝܠܗ. ܕܠܐ ܟܐ ܫܩܠܬܐ ܠܐܘܪܚܐ ܫܩܠܐ ܠܗ ܚܦܪܝܘܬܐ، ܒܠܟܐ ܕܗܘܝܐ ܒܣܟܝܡܐ ܕܚܦܪܬܐ، ܝܥܢܝ ܚܦܪܐ ܐܘ ܚܠܝܠܐ، أنفاق ܐܘ مقلاع. ܗܠ ܐܟܐ ܝܠܗ ܡܝܕܥܬܐ، تعريف، ܕܚܦܪܝܘܬܐ. ܐܘܡܢܘܬܐ ܕܚܦܪܝܘܬܐ ܠܐ ܦܪܣܐ ܐܘ ܠܐ ܐܣܪܐ ܓܘ ܓܠܝܬܐ ܕܝܗ ܓܘ ܓܠܝܬ̈ܐ ܐܚܪ̈ܢܐ. ܒܠܟܐ ܕܗܘܝܐ ܓܘ ܚܕܪܐ ܕܩܘܛܒܝܐ، ܐܘ ܗܘܝܐ ܓܘ ܬܪܘܝ ܟܪ̈ܘܟܝܐ، ܐܘ ܗܘܝܐ ܓܘ ܦܢܝ̈ܬܐ ܐܚܪ̈ܢܐ ܫܟܝܢ̈ܐ، ܐܘ ܓܘ ܦܢܝ̈ܬܐ ܒܨܘܪ̈ܐ ܫܟܝܢ̈ܐ. ܝܥܢܝ ܠܐ ܐܣܪܐ ܓܠܝܬܐ ܕܝܗ ܓܘ ܓܠܝܬ̈ܐ ܐܚܪ̈ܢܐ. ܝܥܢܝ ܒܕ ܐܡܪܚ ܝܠܗ ܓܘ ܦܪܝܣܐ ܓܘ ܟܠܗ ܝܒܝܫܬܐ. ܐܝܬܢ ܚܕ تعليل ܠܐܟܐ. ܓܘ ܦܢܝ̈ܬܐ ܕܚܦܪܝܘܬܐ ܗܘܝܐ ܣܘܓܐ ܡܬܘܚܒܬܐ. ܝܥܢܝ ܦܢܝ̈ܬܐ ܕܐܝܬ ܓܘܗ ܚܦܪܝܘܬܐ، ܠܐ ܡܨܚ ܕܪܚ ܠܗ، ܠܐ ܡܨܚ ܡܛܦܣܢܚ ܠܗ ܠܡܦܐ، ܐܠܐ ܒܐܣܟܡܐ ܕܢܘܩܙ̈ܐ، ܡܐܟ شكل نقاط، ܛܦܣܢܚ ܠܗ ܢܘܩܙ̈ܐ. ܬܡܐ. ܒܗܝ ܦܝܫܢܐ ܡܢ ܚܦܪܐ ܚܒܫ ܓܘ ܦܢܝ̈ܬܐ ܥܝܩ̈ܐ، ܡܣܒܒ ܕܝܠܗ ܦܪܝܣܬܐ ܓܘ ܚܕܟܡܐ ܒܣ ܦܢܝ̈ܬܐ ܥܝܩ̈ܐ. ܐܝܬܢ ܚܕܟܡܐ ܦܢܝ̈ܬܐ ܬܒܝܠ ܒܬ ܚܪܐ ܠܐܟܐ ܓܘ ܡܫܡܗܐ ܓܘ ܚܦܪܝܘܬܐ. ܐܝܬܢ ܡܐܟ ܡܕܝܢܬܐ ܕWaterstand ܓܘ ܬܝܡܢܐ ܕܐܦܪܝܩܝܐ، ܝܠܗ ܚܦܪܝܘܬܐ ܕܕܗܒܐ ܓܘܗ، تعدين الذهب. ܘܓܘ ܕܐܝܐ ܡܕܝܢܬܐ ܡܦܪܝܐ ܦܚܡܘܬܐ ܓܘܪܬܐ ܡܢ ܕܗܒܐ ܕܬܒܝܠ ܓܘ Waterstand. ܐܬܐ ܡܐܟ ܣܦܝܩܐ، ܡܐܟ ܓܘܒܝܐ. Waterstand ܓܘ ܬܝܡܢܐ ܕܐܦܪܝܩܝܐ ܝܠܗ ܡܢ ܦܢܝ̈ܬܐ ܕܚܦܪܝܘܬܐ ܕܗܒܐ ܓܘ ܬܒܝܠ، ܦܚܡܘܬܐ ܓܘܪܬܐ ܕܗܒܐ ܕܬܒܝܠ ܐܬܐ ܡܢ ܕܐܝܐ ܦܢܝܬܐ. ܡܢܝܢܐ ܕܦܠܘܚܝ̈ܐ ܓܘ ܐܘܡܢܘܬܐ ܕܚܦܪܝܘܬܐ، ܐܘܡܢܘܬܐ ܕܚܦܪܝܘܬܐ ܝܠܗ ܦܚܡܘܬܐ ܥܠܝܬܐ، ܐܢ ܥܒܕܚ ܠܗ ܦܘܚܡܐ ܡܢ ܐܘܡܢܘ̈ܬܐ ܐܚܪ̈ܢܐ. ܒܨܪܐ ܓܘܢܐܝܬ، عامة، ܐܝ ܒܨܪܐ ܠ10 ܓܘ 100 ܡܢ ܟܢܫ ܦܠܘܚܝ̈ܐ ܒܐܘܡܢܘ̈ܬܐ ܦܪ̈ܝܫܐ. ܒܟܠ ܐܘܚܕܢܘܬܐ، ܟܠ ܐܘܚܕܢܘܬܐ ܕܬܒܝܠ، ܦܠܚ̈ܐ ܓܘ ܕܐܝܐ ܐܘܡܢܘܬܐ ܕܚܦܪܝܘܬܐ، ܐܝ ܒܨܪܝ ܚܢܟܝ ܡܐܟ 10، ܡܛܝ ܠ10 ܓܘ 100. ܫܒܘܩ ܡܢ ܙܝܡܒܒܘܝ ܘܬܝܡܢܐ ܕܐܦܪܝܩܝܐ، ܐܢܐ ܠܐ، ܝܠܗܝ ܡܪܚܝܨܘܬܐ ܫܟܝܢܐ، ܦܠܚܝ ܪܒܐ ܓܘܗ. ܐܦ ܚܠܦܝ ܒܝܢ ܐܘܚܕܢܐ ܘܐܘܚܕܢܐ. ܐܝܟ ܛܘܦܣܐ، ܠܐ ܙܝܕܐ ܡܢܝܢܐ ܕܐܝܕܐ ܦܠܘܚܝܬܐ ܓܘ ܚܦܪܝܘܬܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܠ20 ܓܘ 100، ܘܠܐ ܙܝܕܐ ܠ40 ܓܘ 100 ܓܘ ܐܠܡܢܝܐ. ܐܡ ܫܘܬܦܬܐ ܕܚܦܪܝܘܬܐ ܓܘ ܐܩܢܘܡܝܐ ܐܘܡܬܢܝܐ ܠܐ ܝܠܗ ܚܡܐ ܘܡܢܝܢܐ ܦܠܘܚܝ̈ܐ ܓܘܗ. ܚܕܟܡܐ ܐܬܪ̈ܘܬܐ ܟܢܫܐ ܕܡܦܩܢܘܝܬܐ ܝܠܗ ܐܢܐ ܚܦܪ̈ܐ. ܐܝܟ ܛܘܦܣܐ ܕܐܝܬܢ ܓܘ ܠܝܒܝܐ، ܟܢܫܐ ܕܡܦܩܢܘܬܐ ܕܢܦܛܐ ܕܝܗ ܝܠܗ ܚܦܪ̈ܐ، ܚܦܪ̈ܐ ܕܢܦܛܐ، معدن النفط. ܚܦܪܝܘܬܐ ܙܥܦ ܠܗ ܠܪܘܚܬܐ ܓܘ ܩܛܥ̈ܐ ܐܚܪ̈ܢܐ. ܝܠܗ ܨܢܥܬܐ ܘܬܫܡܫܝܬܐ. ܝܥܢܝ ܚܦܪܝܘܬܐ ܐܝ ܙܥܦ ܠܗ ܬܕ ܪܘܝܐ ܒܘܫ ܪܒܐ ܨܢܥܬܐ ܘܬܫܡܫܝܬܐ. ܐܝܬܢ ܬܪܝ ܡܢܕܝܢ̈ܐ ܓܘ ܚܦܪܐ، ܝܥܢܝ ܓܘ ܚܦܪܝܘܬܐ، ܐܘܡܢܘܬܐ ܕܚܦܪܝܘܬܐ. ܒܨܘܪܘܬܐ ܕܦܠܘܚܝ̈ܐ ܓܘ ܚܦܪܝܘܬܐ. ܘܕܬܪܝ، ܢܦܠܬܐ ܕܐܝܐ ܐܘܡܢܘܬܐ ܓܘ ܕܘܟܢ̈ܐ، ܓܘ ܦܢܝ̈ܬܐ ܪܚܩܐ ܡܢ ܩܢܛܪܘܢ ܕܡܕܝܢܬܐ، ܛܠܒ ܠܗ إنه ܬܕ ܦܝܫܝ ܡܘܩܝܡܐ ܡܫܟܢ̈ܐ ܒܢܝ̈ܐ، ܡܫܟܢ̈ܐ ܙܥܘܪ̈ܐ، ܚܕܟܡܐ، ܝܥܢܝ مجمعات ܙܥܘܪ̈ܐ، ܡܬܘ̈ܬܐ، ܟܘܚ̈ܐ ܙܥܘܪ̈ܐ، ܕܡܝ ܡܬܘ̈ܬܐ ܨܝܕ̈ܐ. ܐܢܐ ܬܡܐ، ܐܢܐ ܦܠܚ̈ܐ ܓܘ ܕܐܝܐ ܐܘܡܢܘܬܐ ܕܚܦܪܝܘܬܐ، ܟܐ ܦܠܛܝ ܡܢܗ ܒܝܘܡܐ، ܐܙܠܝ ܦܠܚܝ ܓܘ ܕܐܝܐ ܐܘܡܢܘܬܐ ܕܚܦܪܝܘܬܐ، ܘܒܬܪ ܦܪܩܬܐ ܕܦܘܠܚܢܐ ܟܐ ܕܥܪܝ ܐܠܝܗܝ ܓܘ ܦܘܠܚܢܐ ܝܘܡܝܐ. ܐܘܐ ܝܗܘܐ ܟܠ ܡܢܕܝ ܕܝܠܗ ܐܣܝܪܐ ܓܘ ܕܠܬ ܐܘܡܢܘܬܐ ܕܚܦܪܝܘܬܐ.